အာရခ ပြည်သူပြည်သား ပေါလု အားလုံး သာလီစွပါ။ ကျွန်တော်ရို့ Arakan Princess Media ကနိန် ကြိုဆိုပါရေ။ အေနိ ရခိုင်သက္ကရာဇ် 1386 ခုနှစ် တပေါင်းလပြည့်နေ့၊ ခရစ်နှစ် 2025 ခုနှစ် မတ်လ 13 ရက် ကြာသပတေးနေ့ မိုးထာဖဲ တိုင်းအတာရေ သတင်းတိကို စတင်ထုတ်လွှင့် တင်ဆက်ပီးလော့ဗျာ ဖြစ်ပါရေ။ အေနိ မိုးထာဖဲ သတင်းစေကိုတော့ခါ ကျွန်တော် ထွန်းစံဦး နဲ့အတူ အကျွဲ မျိုးမြတ်ရို့က တင်ဆက်ပီးလော့ဖို့ပါ။ ဟုတ်ပါရေ မမျိုးမြတ်၊ ဒေနိ မိုးထာဖဲမှာ နားထောင်ကြရဖို့ ပြည်တွင်းသတင်းတိကတော့ခါ ရခိုင်မှာ စစ်ကောင်စီ လေကြောင်းတိုက်ခိုက်မှုတိ ဆက်တိုက် ပြုလုပ်လာနီပါရေ။ စစ်တွေက မထွက်ရုံသာမက ရခိုင်တစ်ပြည်လုံး၏ အကူအညီလိုအပ်နီရေ လူတိကို ကူညီပီးဖို့ အစွမ်းကုန် ကြိုးစားနီရေလို့ WFP ပြောဆိုလိုက်ပါရေ။ မကြာခင် စစ်ကောင်စီ လက်လွှဲရဖို့ ကျောက်ဖြူမြို့နယ်က စီမံကိန်းကို 2 လအတွင်း အကောင်အထည်ဖော်ဖို့လို့ ဒုစစ်ခေါင်းဆောင် အဟဲပီ ပြောဆိုလိုက်ရေ သတင်းတိပါ။ မမျိုးမြတ်ဘက်ကို ရောက်ရှိနီရေ ပြည်ပသတင်းတိကိုလည်း တစ်ခါလောက် ပြောပြပီးပါလား။ ဟုတ်ပါရေ ကိုထွန်းစံအောင်၊ အကျွဲဘက်သို့ ရောက်ရှိနီရေ ပြည်ပသတင်းတိကတော့ခါ ဒီးမော့ဆိုမြို့နယ်၏ စစ်ရှောင်စခန်းတစ်ခုကို စစ်ကောင်စီ တစ်ရက်တည်း ဗုံး 15 လုံး ကြဲချတိုက်ခိုက်ခဲ့ပါရေ။ စစ်ကောင်စီ MOGE ကို ဆွစ်ဇာလန်က ဒဏ်ခတ်ပိတ်ဆို့မှုကို ကြိုဆိုရေလို့ GFM က ထုတ်ပြန်ပါရေ။ ပေါင်မြို့နယ်မှာ စစ်ကောင်စီက စစ်ဂျက်လေယာဉ်နဲ့ ဗုံးကြဲတိုက်ခိုက်လို့ အရပ်သားတစ်ယောက် သေဆုံးပြီးကေ တစ်ယောက် ဒဏ်ရာရလာပါရေ။ ယင်းပြည်ပသတင်းတိအပါအဝင် တခြား စိတ်ဝင်စားဖို့ကောင်းရေ အားကစားသတင်းတိကိုလည်း တင်ဆက်ပီးလော့ဖို့ ရှိပါရေ။ အရင်ဦးဆုံးအနေနဲ့ အကိုဘက်သို့ ရောက်ရှိနီရေ ပြည်တွင်းသတင်းတိကို တစ်ခါလောက် ပြောပြပီးပါလား။ ဟုတ်ပါရေ မမျိုးမြတ်၊ အရင်ဦးဆုံး တစ်ပုဒ်အနေနဲ့ ရခိုင်မှာ စစ်ကောင်စီ လေကြောင်းတိုက်ခိုက်မှုတိ ဆက်တိုက် ပြုလုပ်လာနီရေ သတင်းပါ။ အာရက္ခဒေသမှာ ဒေခု မတ်လ အစပိုင်းက စပနာ အကြမ်းဖက်ဖက်ဆစ် စစ်ကောင်စီကြောင့် တိုက်ပွဲနဲ့ မသက်ဆိုင်ရေ အပြစ်မဲ့အရပ်သား ပြည်သူရို့ နီထိုင်ရာ မြို့ရွာဒေသတိကို လေကြောင်းတိုက်ခိုက်မှုတိ ဆက်တိုက် ပြုလုပ်လာနီရေလို့ ဒေသတွင်းသတင်းတိအရ သိရပါရေ။ မတ်လ 1 ရက်နေ့က စပနာ 10 ရက်နေ့ထိ အကြမ်းဖက်ဖက်ဆစ် စစ်ကောင်စီကြောင့် မောင်တော၊ စစ်တွေ၊ ကျောက်ဖြူ၊ ပုဏ္ဏားကျွန်းနဲ့ ဂွမြို့နယ်ရို့က ရပ်ရွာတချို့ကို ဂျက်တိုက်လေယာဉ်၊ ဒရုန်းတိနဲ့ လေကြောင်းက ဗုံးကြဲတိုက်ခိုက်မှု အကြိမ်ရေ 20 နီးပါးတိ ပြုလုပ်ခဲ့စွာ ဖြစ်ပါရေ။ ယင်းလေကြောင်း ဗုံးကြဲတိုက်ခိုက်မှုကြောင့် အရပ်သားပြည်သူ လေးယောက် ထိခိုက်သေဆုံးခဲ့ရပြီးကေ နေအိမ်စုစုပေါင်း 300 နီးပါးမှာလည်း မီးလောင်ပြာကျခဲ့ရပါရေ။ ယင်းအပြင် ဆေးရုံတစ်ရုံအပါအဝင် အဆောက်အအုံတချို့မှာလည်း ပျက်စီးခဲ့ရရေအပြင် ဆန်တော တစ်သိုလမှာလည်း မီးလောင်လာပြီးကေ နွားတစ်ကောင်မှာလည်း မီးလောင်သေဆုံးခဲ့ရပါရေ။ ယင်းအပြင် အကြမ်းဖက်ဖက်ဆစ် စစ်ကောင်စီကြောင့် လက်ရှိ သူရို့ ထိန်းချုပ်ထားရာ စစ်တွေနဲ့ ကျောက်ဖြူမြို့ရို့ရှိ တပ်ရုံးတပ်စခန်းတိနဲ့ နေအိမ်တိကလည်း အပေါက်ဟိုက်စက အပြစ်မဲ့ပြည်သူရို့ နီထိုင်ရာ ရပ်ရွာတိကို လက်နက်ကြီးတိနဲ့ ဆက်တိုက် ပစ်ခတ်တိုက်ခိုက်မှုတိ ပြုလုပ်နီရေလို့ သိရပါရေ။ အာရက္ခဒေသတစ်ခုလုံးကို မကြာခင် လက်လွှဲပီးရဖို့လို့ ကြိုသိနီရေ စစ်ကောင်စီကြောင့် တိုက်ပွဲနဲ့ မသက်ဆိုင်ရေ အပြစ်မဲ့ အာရက္ခပြည်သူလူထုရို့ကိုသာ ရန်သူပိုင် ပစ်မှတ်ထားပနာ လေကြောင်းက ဗုံးကြဲတိုက်ခိုက်မှု၊ ဒရုန်းနဲ့ ဗုံးကြဲတိုက်ခိုက်မှုအပြင် လက်နက်ကြီးတိနဲ့ပါ ရည်ရွယ်ချက်ရှိ ပစ်ခတ်တိုက်ခိုက်နီစွာလည်း ဖြစ်ပါရေ။ အာရက္ခပြည်သူ့တော်လှန်ရေး အစိုးရအနေနဲ့လည်း အာရက္ခဒေသနေ ပြည်သူလူထုရို့ကို လေကြောင်းအန္တရာယ် အထူးသတိထားကြဖို့ လေကြောင်းရန် ပညာပေး ဟောပြောစွာ လက်ကမ်းစာစောင်တိ ဖြန့်ဝေစွာအပြင် လေကြောင်းရန် ကြိုတင်ကာကွယ်ဖို့အတွက် ကြိုတင်ပြင်ဆင်ထားဖို့ အချက်တိပါရေ ဆိုင်းဘုတ်တိကို မြို့ရွာဒေသတိမှာ ဆိတ်ထူပနာ သတိပေးနှိုးဆော်လို့ ရှိနီပါရေ။ ဆက်လက်ပြီးကေ စစ်တွေက မထွက်ရုံသာမက ရခိုင်တစ်ပြည်လုံး၏ အကူအညီလိုအပ်နီရေ လူတိကို ကူညီပီးဖို့ အစွမ်းကုန် ကြိုးစားနီရေလို့ WFP ပြောဆိုလိုက်ရေ သတင်းပါ။ လူသားချင်းစာနာထောက်ထားမှု အကူအညီပေးအပ်နီရေ ကမ္ဘာ့စားနပ်ရိက္ခာအဖွဲ့ WFP အနေနဲ့ တိုက်ပွဲပြင်းထန်နီရေ စစ်တွေမြို့က မထွက်ရုံသာမက ရခိုင်တစ်ပြည်လုံးက အကူအညီလိုအပ်နီရေ လူတိကို ကူညီပေးနိုင်ဖို့အတွက် အစွမ်းကုန် ကြိုးစားလို့ ရှိရေလို့ WFP တာဝန်ရှိသူတစ်ယောက်က DVB သတင်းဌာနသို့ ပြောကြားထားပါရေ။ DVB သတင်းဖော်ပြချက်အရ ယင်း WFP တာဝန်ရှိသူက ကျွန်တော်ရို့ WFP အနေနဲ့ စစ်တွေမှာ အရင် စိုက်ထားရေ ရုံးတိကို ပိတ်သိမ်းစွာမျိုးတိ မရှိရေအပြင် လက်ရှိ ရခိုင်တစ်ပြည်လုံးက အကူအညီလိုအပ်နီရေ လူတိအတွက် မရှိမဖြစ်လိုအပ်ရေ စားနပ်ရိက္ခာနဲ့ အာဟာရအကူအညီတိ ပေးအပ်လောက်ဖို့ကိုလည်း ကျွန်တော်ရို့ အစွမ်းကုန် ကြိုးစားနီပါရေလို့ ပြောဆိုထားစွာပါ။ လူသားချင်းစာနာထောက်ထားမှု အကူအညီပေးအပ်နီရေ ကမ္ဘာ့စားနပ်ရိက္ခာအဖွဲ့ WFP စွာ မတ်လ ပထမပတ်ကစလို့ စစ်ဘေးရှောင်ပြည်သူ တစ်ယောက်ကို 2 လစာ ပေးအပ်ခဲ့ပြီး နောက်ပိုင်း စစ်တွေမြို့က WFP ထွက်ခွာဖို့ရာလို့ ကောလာဟလသတင်းတိ ထွက်ပေါ်ခဲ့စွာပါ။ ယင်းစွာနဲ့ ယင်းကောလာဟလသတင်းတိစွာ မဟုတ်မမှန်ကြောင်း WFP တာဝန်ရှိသူက DVB သို့ အခုပဲ ရှင်းရှင်းလင်းလင်း ပြောဆိုခဲ့စွာပါ။ WFP စွာ ကုန်ခဲ့ရေ မေလ အစပိုင်းကစလို့ စစ်တွေမြို့ ပေါက်ဟိုက်စက နေရပ်စွန့်ခွာ စစ်ဘေးရှောင်ပြည်သူ 8000 ကျော် ခိုလှုံနီရေ ကျောင်းပေါင်း 53 ကျောင်းထဲက 43 ကျောင်းကို ကူညီထောက်ပံ့မှုတိ ပြုလုပ်ခဲ့ရေလို့ သိရပါရေ။ လက်ရှိ စစ်တွေမြို့ဝန်းကျင် နေရာတိမှာ အာရက္ခတပ်တော်နဲ့ စစ်ကောင်စီရို့ကြား နှစ်ဖက်တိုက်ပွဲ ဖြစ်ပွားနီရေအပြင် စစ်ကောင်စီဘက်က လေကြောင်းတိုက်ခိုက်မှုတိနဲ့ လက်နက်ကြီးပစ်ခတ်မှုတိ ဟိနေရေလို့လည်း သိရပါရေ။ မကြာခမ်း စစ်ကောင်စီ လက်လွှတ်ရဖို့ ကျောက်ဖြူမြို့နယ်က စီမံကိန်းကို 2 လအတွင်း အကောင်အထည်ဖော်ဖို့ ဒုစစ်ခေါင်းဆောင် အရက်ပေ ပြောဆိုလိုက်တေ သရင်းပါ။ အကြမ်းဖက်ဖက်ဆစ် စစ်ကောင်စီကြောင့် မကြာခမ်း လက်လွှတ်ရဖို့ ဟိနေရေ ကျောက်ဖြူမြို့နယ်က စီမံကိန်းကို 2 လအတွင်း အကောင်အထည်ဖော်ဖို့လို့ မတ်လ 11 ရက်နေ့မှာ စစ်ကောင်စီ ဒုစစ်ခေါင်းဆောင် စိုးဟန်က အရက်ပေ ပြောကြားလိုက်ပါရေ။ အကြမ်းဖက်ဖက်ဆစ် စစ်ကောင်စီ ဒုစစ်ခေါင်းဆောင် စိုးဟန်နဲ့ မြန်မာ့အထူးစီးပွားရေးဇုန် စီရင်ဗဟိုအဖွဲ့ ဒုတိယအကြိမ်မြောက် အစည်းအဝေးမှာ ကျောက်ဖြူရေနက်ဆိပ်ကမ်း စီမံကိန်းနဲ့ ပတ်သက်လို့ အခုပဲ အရက်မဟိန်း ပြောကြားလိုက်စွာ ဖြစ်ပါရေ။ ကျောက်ဖြူအထူးစီးပွားရေးဇုန်ကြောင့် ပထဝီနိုင်ငံရေးအရသော်လည်းကောင်း စီးပွားရေးနိုင်ငံရေးအရ အရေးကြီးပြီးကေ ဒေသခံတိနဲ့ မြန်မာပြည်အတွက် အကျိုးများစွာ ဖြစ်ထွန်းနေရေအတွက် အောင်မြင်အောင် အကောင်အထည်ဖော်ဖို့ ဆောင်ရွက်လာဖို့ လိုအပ်တယ်လို့ သူက အလေးစိတ်နဲ့ ပြောဆိုခစွာပါ။ ယင်းအပြင် ပထဝီနိုင်ငံရေးအရ နိုင်ငံအတွင်း အထူးစီးပွားရေးဇုန်တိကို အကောင်အထည်ဖော်ရာမှာလည်း စီးပွားရေးရှုထောင့်တစ်ခုတည်းသာ မကြည့်ဘဲ နိုင်ငံရေးအနေနဲ့ ထည့်သွင်းစဉ်းစားဖို့ လိုအပ်ကြောင်း၊ ကျောက်ဖြူအထူးစီးပွားရေးဇုန်မှာလည်း ပို့ကုန်တိုးမြှင့်ရေးအတွက် ပို့ကုန်တိကို ဦးစားပေးထုတ်လုပ်ဖို့ လုပ်ငန်းရှင်တိကို ရွေးချယ်ခေါ်ယူလာဖို့လို့လည်း မရက်မကြောက် ပြောဆိုလာခပါသေးရေ။ အထူးစီးပွားရေးဇုန် ရေနက်ဆိပ်ကမ်း စီမံကိန်း အကောင်အထည်ဖော်ဆောင်ရွက်နိုင်ရေးအတွက် လုပ်ငန်းလုပ်ကိုင်ခွင့် သဘောတူစာချုပ်ကို 2020 ခုနှစ် နိုဝင်ဘာလ 5 ရက်နေ့က ကနဦး ချုပ်ဆိုခပြီးကေ ယင်းသဘောတူစာချုပ်ကို ဖြည့်စွက်တေ နောက်ဆက်တွဲစာချုပ်ကိုလည်း 2023 ခုနှစ် ဒီဇင်ဘာလ 23 ရက်နေ့က နေပြည်တော်မှာ စီမံကိန်းကုမ္ပဏီနဲ့ ကျောက်ဖြူအထူးစီးပွားရေးဇုန် စီမံခန့်ခွဲမှုကော်မတီတို့ လက်မှတ်ရေးထိုးခပြီးကေ လမ်း စတားတိုက်ကို သက်တမ်းတိုးခစွာ ဖြစ်ပါရေ။ ယင်းသက်တမ်းတိုးမြှင့်ရေကာလကြောင့် 2025 ခုနှစ် ဇွန်လ 25 ရက်နေ့မှာ ပြီးမြောက်ဖို့ ဖြစ်တေအတွက် သတ်မှတ်ကာလမတိုင်မီ 2 လအလိုမှာ နှစ်ဦးနှစ်ဖက် လုပ်ငန်းတိ ပြီးပြတ်အောင် မဖြစ်မနေ ဆောင်ရွက်ရဖို့ကိစ္စဖြစ်လို့ လုပ်ငန်းရှင်ကုမ္ပဏီတို့က ဆက်လက်ဆောင်ရွက်လို့ ဟိပြီးကေ အခြားပါဝင်ရေ ကုမ္ပဏီတိကလည်း လုပ်ငန်းအမြန်ဆုံး ပြီးမြောက်အောင် ကန့်သတ်ချက်တိကြောင့် ဝိုင်းဝန်းဆောင်ရွက်ပေးဖို့ လိုအပ်တယ်လို့လည်း အသာပြေ ပြောဆိုခပါသေးရေ။ ကျောက်ဖြူစီမံကိန်းစွာ တရုတ်အစိုးရ၏ စီးပွားရေးမဟာဗျူဟာ စီမံကိန်းတစ်ခုဖြစ်တေ BRI ခေါင်းစဉ်အောက်မှာ ဟိပြီးကေ အမေရိကန်ဒေါ်လာ 7 ဘီလီယံကျော် တန်ဖိုးဟိပြီးကေ အရေးပါရေ စီမံကိန်းတစ်ခု ဖြစ်တယ်လို့လည်း သိရှိရပါရေ။ ဟုတ်ပါရေ ကိုထွန်းစံ။ အကြမ်းဖက်သော ရခိုင်နေ ပြည်ပသတင်းတိထဲက ပထမဦးဆုံးတစ်ပုဒ်အနေနဲ့ ဒီမော့ဆိုမြို့နယ်ဟိ စစ်ရှောင်စခန်းတစ်ခုကို စစ်ကောင်စီက တရက်တည်း ဗုံး 15 လုံး ကြဲချတိုက်ခိုက်ခပါရေ။ ကရင်နီပြည် ဒီမော့ဆိုမြို့နယ်ဟိ စစ်ရှောင်စခန်းတစ်ခုကို အကြမ်းဖက်ဖက်ဆစ် စစ်ကောင်စီက လေကြောင်းကနေပနာ တရက်တည်း ဗုံး 15 လုံး ကြဲချတိုက်ခိုက်ခရေလို့ ကရင်နီအရေးပေါ်ကယ်ဆယ်ရေး CTAR ကရင်နီက မတ်လ 12 ရက်နေ့မှာ အသိပေး ထုတ်ပြန်လိုက်ပါရေ။ မတ်လ 11 ရက်နေ့ ညစာ 9 နာရီကျော် အချိန်လောက်မှာ ဒီမော့ဆိုမြို့နယ်ဟိ စစ်ရှောင်စခန်းတစ်ခုကို အကြမ်းဖက်ဖက်ဆစ် စစ်ကောင်စီတပ်က ဂျက်ဖိုက်တာနဲ့ လေကြောင်းကနေ သုံးကြိမ်တိတိ လာရောက်ပြီးကေ ဗုံး 15 လုံးအထိ ကြဲချတိုက်ခိုက်ခရေလို့ ဖော်ပြထားပါရေ။ ယင်းဗုံးကြဲတိုက်ခိုက်မှုကြောင့် စစ်ရှောင်ပြည်သူတစ်ယောက် ထိခိုက်ဒဏ်ရာရရှိခစွာနဲ့အတူ စစ်ရှောင်တဲတိမှာလည်း အများအပြား ပျက်စီးခရေလို့ သိရပါရေ။ ယင်းအတူ မကြာသေးခင်ရက်ပိုင်းကလည်း ဒီမော့ဆိုမြို့နယ် အနောက်ဘက်ခြမ်းနဲ့ မော်ရှီဒေသတို့ကို အကြမ်းဖက်စစ်ကောင်စီတပ်က အသေခံဒရုန်းနဲ့ လေကြောင်းတိုက်ခိုက်ခလို့ ဒေသခံနှစ်ယောက် သေဆုံးခပြီးကေ 10 ကျော် ဒဏ်ရာရမှုတိလည်း ဖြစ်ပေါ်ခပါရေ။ ယင်းကြောင့် အကြမ်းဖက်စစ်ကောင်စီတပ်စွာ ဒေခုနှစ်အတွင်းမှာ ကရင်နီပြည်ကို လက်နက်ကြီးပစ်ခတ်မှုအပါအဝင် ဒရုန်း၊ လေကြောင်းတိုက်ခိုက်မှုတိကို အကြိမ်ကြိမ် ပြုလုပ်နေပြီးကေ စစ်ရှောင်ပြည်သူတိအပေါ် ခပ်စိပ်စိပ် ပစ်မှတ်ထား တိုက်ခိုက်လာစွာကိုလည်း မြင်တွေ့ရရေလို့ CTAR ကရင်နီ၏ ထုတ်ပြန်ချက်မှာ ဖော်ပြထားပါရေ။ ဆက်လက်ပြီးကေ စစ်ကောင်စီ MOGE ကို ဆွစ်ဇာလန်က ဒဏ်ခတ်ပိတ်မှုကို ကြိုဆိုရေလို့ JFM က ထုတ်ပြန်ပါရေ။ အကြမ်းဖက်စစ်ကောင်စီ၏ မြန်မာ့ရေနံနဲ့ သဘာဝဓာတ်ငွေ့လုပ်ငန်း MOGE ကို ဆွစ်ဇာလန်နိုင်ငံက ဒဏ်ခတ်ပိတ်ဆို့မှုကို Justice for Myanmar က ကြိုဆိုရေလို့ မတ်လ 11 ရက်နေ့မှာ ထုတ်ပြန်ထားပါရေ။ ထုတ်ပြန်ချက်မှာ MOGE ကို ဆွစ်ဇာလန်နိုင်ငံက ဒဏ်ခတ်ပိတ်ဆို့စွာရေ မြန်မာပြည်သူလူထုအပေါ် အကြမ်းဖက်လုပ်ရပ်တိ လုပ်ဆောင်ဖို့အတွက် ဝင်ငွေရနေရေ ဝင်ပေါက်ကို ပိတ်လိုက်စွာဖြစ်တယ်လို့ JFM အနေနဲ့ ကြိုဆိုရေလို့ ဖော်ပြထားပါရေ။ အကြမ်းဖက်စစ်ကောင်စီ၏ မြန်မာ့ရေနံနဲ့ သဘာဝဓာတ်ငွေ့လုပ်ငန်း MOGE စွာ မြန်မာပြည်မှာ စစ်တပ်အာဏာသိမ်း 4 နှစ်ကျော်ကာလအတွင်းမှာ မြန်မာပြည်သူတိကို အကြမ်းဖက်လုပ်ရပ်တိ လုပ်ဆောင်ဖို့အတွက် လက်နက်တိ၊ လေယာဉ်ဆီနဲ့ တခြားလိုအပ်ရေ ထောက်ပံ့ပစ္စည်းတိ ဝယ်ယူဖို့အတွက် ဝင်ငွေရပေးနေစွာလည်း ဖြစ်ပါရေ။ 2023 ခုနှစ် ဧပြီလကနေ ဇွန်လအထိ 3 လတာကာလအတွင်းမှာ မြန်မာ့သဘာဝဓာတ်ငွေ့ တင်ပို့မှု အမေရိကန်ဒေါ်လာ 841.7 သန်းအထိ ဟိခရေလို့ Justice for Myanmar၏ ဖော်ပြချက်အရ သိရှိရပါရေ။ အကြမ်းဖက်ဖက်ဆစ် စစ်ကောင်စီအတွက် တ တနှစ်ကို ဝင်ငွေ သန်းနဲ့ချီရနေရေ MOGE လုပ်ငန်းကို 2022 ခုနှစ်မှာ ဥရောပသမဂ္ဂ EU က ဒဏ်ခတ်ပိတ်ဆို့ခပြီးကေ အမေရိကန်၊ ဗြိတိန်၊ ကနေဒါ သုံးနိုင်ငံပေါင်းကတော့ခါ 2023 ခုနှစ် အောက်တိုဘာလကုန်လောက်မှာ ဒဏ်ခတ်ပိတ်ဆို့ခပါတယ်။ အရာတစ်ပုဒ်ကတော့ခါ ပေါက်မြို့နယ်မှာ စစ်ကောင်စီက ဂျက်တိုက်လေယာဉ်ထီးနဲ့ ဗုံးကြဲတိုက်ခိုက်လို့ အရပ်သားတစ်ယောက် သေဆုံးပြီးကေ တစ်ယောက် ဒဏ်ရာရလာပါတယ်။ မကွေးတိုင်း ပေါက်မြို့နယ် ထောက်ချဘောင်ရွာကို မတ်လ 11 ရက်နေ့မှာ အကြမ်းဖက်ဖက်စစ် စစ်ကောင်စီ ဂျက်တိုက်လေယာဉ်ထီးနဲ့ ဗုံးကြဲတိုက်ခိုက်ခလို့ အရပ်သားတစ်ယောက် သေဆုံးမနာ တစ်ယောက် ဒဏ်ရာရခရေလို့ ဒေသခံတွေက ပြောပါတယ်။ ဖြစ်စဉ်မှာတော့ခါ မတ်လ 11 ရက်နေ့ ညစာ 3 နာရီခွဲလောက်မှာ ပေါက်မြို့နယ် ထောက်ချဘောင်ရွာ စာသင်ကျောင်းကို ကစပ 22 က တက်လာရေ အကြမ်းဖက်ဖက်စစ် စစ်ကောင်စီ ဂျက်တိုက်လေယာဉ်ထီးနဲ့ ဗုံးကြဲတိုက်ခိုက်ခစွာလို့ ဆိုပါတယ်။ ယင်းဗုံးကြဲတိုက်ခိုက်ခလို့ ကျေးရွာနေ အသက် 55 နှစ်အရွယ် ဒေါ်တောင် သေဆုံးခပြီးကေ ကျောင်းသူမမရှည်တစ်ယောက်လည်း ထိခိုက်ဒဏ်ရာရခပါတယ်။ ယင်းအပြင် မတ်လ 3 ရက်နေ့မှာလည်း မြိုင်နဲ့ ပေါက်မြို့နယ်ကြားက ရွာတိကို 10 ကြိမ်ထက်မနည်း ဗုံးကြဲတိုက်ခိုက်ခလို့ ပြည်သူ 15 ယောက် သေဆုံးခပြီးကေ 20 လောက် ထိခိုက်ဒဏ်ရာရခပါသေးတယ်။ ကုန်ခရေ ဖေဖော်ဝါရီ 25 ရက်နေ့ကလည်း ပေါက်နဲ့ မြိုင်မြို့နယ်အစပ်က စုံကုန်းရွာ မင်္ဂလာဆောင်ကို ဗုံးကြဲတိုက်ခိုက်ခလို့ ပြည်သူ 12 ယောက် သေဆုံးခပြီးကေ 20 ကျော် ဒဏ်ရာရခပါတယ်။ ယင်းအပြင် အကြမ်းဖက်ဖက်စစ် စစ်ကောင်စီတပ်က တိုက်ပွဲဖြစ်ပွားခြင်း မရှိရေ နယ်မြေတိမှာ လေကြောင်းလက်နက်ကြီး၊ ဒရုန်း၊ ဂျက်တိုက်လေယာဉ်ထီးနဲ့ပါ ဗုံးကြဲတိုက်ခိုက်မှုတိကြောင့် ပြည်သူတိ ထိခိုက်သေဆုံးမှုတိ ရှိနေသေးတယ်လို့ သိရပါတယ်။ ဟုတ်ပါတယ် မမျိုးရန်၊ အခုတစ်ခါမှာတော့ ကျွန်တော်တို့ အားကစားသတင်းတိဘက်ကို အလှည့်ပေးခဲ့ပါမယ်။ ကွန်ကာကပ်ဖလားအတွက် ယုံကြည်စိတ်ချရတဲ့ ကစားသမားတိကိုသာ ရွေးချယ်လိုက်ဖို့လို့ အမေရိကန်နည်းပြ ပြောဆိုလိုက်တဲ့ သတင်းပါ။ အမေရိကန်အမျိုးသား လက်ရွေးစင်အသင်း၏ နည်းပြချုပ်ဖြစ်သူ Mauricio Pochettino က ကွန်ကာကပ် နေးရှင်းလိဂ် ဆီမီးဖိုင်နယ်အတွက် ယုံကြည်စိတ်ချရတဲ့ လက်ရွေးစင်ကစားသမားတိကိုသာ စိစစ်ရွေးချယ်လိုက်ဖို့လို့ မတ်လ 11 ရက်နေ့က ပြောကြားလိုက်ပါတယ်။ အမေရိကန်အသင်းစွာ လာဖို့ မတ်လ 20 ရက်နေ့ ကယ်လီဖိုးနီးယားပြည်နယ် SoFi အားကစားကွင်းမှာ ကွန်ကာကပ် နေးရှင်းလိဂ် ဆီမီးဖိုင်နယ်ပွဲစဉ်အဖြစ် ပနားမားအသင်းနဲ့ ယှဉ်ပြိုင်ကစားရဖို့ ရှိနေမနာ ကစားသမား 23 ယောက်စလုံးကိုလည်း အင်္ဂါနေ့က ထုတ်ပြန်ခဲ့ပါတယ်။ အတွေ့အကြုံရှိတဲ့ ကစားသမားတိကို စိစစ်ခေါ်ယူရွေးချယ်ရစွာက ရှင်းရှင်းရှည်ပါ။ ဆုဖလားရယူဖို့အတွက် ဖြစ်ပါတယ်။ ကျွန်တော်တို့၏ အရည်အသွေး၊ ရဲစွမ်းသတ္တိနဲ့ ကတိကဝတ်တိကို ပရိသတ်တိအတွက် ပြသရပါဖို့လို့ Pochettino က ပြောဆိုခဲ့စွာပါ။ ကွန်ကာကပ် ဆီမီးဖိုင်နယ်ကို အမေရိကန်အသင်းနဲ့ ပနားမားအသင်း၊ မက္ကဆီကိုနဲ့ ကနေဒါအသင်းတို့ ကျကရဖို့ ဖြစ်မနာ အနိုင်ရတဲ့ နှစ်သင်းစွာ မတ်လ 23 ရက်နေ့ ဗိုလ်လုပွဲကို ရန်စကစားရဖို့ ဖြစ်ပါတယ်။ မြောက်အမေရိကဒေသ ဘောလုံးအသင်းတိအတွက် လွန်ခဲ့တဲ့ 2018 ခုနှစ်က စတင်ကျင်းပလာတဲ့ ကွန်ကာကပ် နေးရှင်းလိဂ်ဖလားကို အမေရိကန်အသင်းက သုံးကြိမ် ဆွတ်ခူးရရှိထားပါတယ်။ 12 ယောက် နုတ်ထွက်ဆိုတဲ့ သတင်းပါ။ မန်ချက်စတာယူနိုက်တက်အသင်း၏ အားကစားစစ်ပညာ အကြီးအကဲတစ်ယောက်နဲ့ အဂရိဒန်အမျိုးသား ပထမအသင်း ဆရာဝန်တစ်ယောက် အလုပ်ကနေ တာဝန်နုတ်ထွက်ရေလို့ The Mirror အားကစားသတင်းက မတ်လ 11 ရက်နေ့မှာ ဖော်ပြထားပါတယ်။ စစ်ပညာဆိုင်ရာ အကြီးအကဲဖြစ်တဲ့ ဒေါက်တာ ဂယ်ရီ အိုဒရက်စ်ကိုနဲ့ ဒေါက်တာ ဂျင်မတ်ဆောင်တို့စွာ လက်ရှိ မန်ယူအသင်းမှာ ဒဏ်ရာရထားတဲ့ ကစားသမားတိကြောင့် ထွက်ခွာလောက်ခါ မဟုတ်လို့ ကလပ်ဖက်က ပြောဆိုထားပါတယ်။ ဒေါက်တာ ဂယ်ရီ အိုဒရက်စ်ကိုစွာ ပြီးခဲ့တဲ့ 18 လက အာဆင်နယ်အသင်းကနေမနာ မန်ယူကို ပြောင်းရွှေ့လာစွာ ဖြစ်ပြီးကေ ဂျင်မတ်ဆောင်ကတော့ခါ လီဗာပူးကနေ ပြောင်းလာမနာ မန်ယူမှာ 2 နှစ်ကြာရလို့ သိရပါတယ်။ လက်ရှိ မန်ယူအသင်းမှာ မာတီနက်စ်၊ အာမက်စ်၊ လုခ်ရှော၊ မေဆန်မောင့်၊ မိုင်နူး၊ အူတာ၊ အီဗန်နဲ့ ဘရန်ဒီယာတို့ ဒဏ်ရာပြဿနာ အသီးသီးနဲ့ ရှိနေကြရပါတယ်။ ဟုတ်ပါတယ် မမျိုးရန်၊ နောက်ဆုံးတစ်ပုဒ်အနေနဲ့ ကွင်းလယ်ကစားသမားဟောင်းစွကို 2 နှစ်စာချုပ်နဲ့ ဒိုင်နမို ခေါ်ယူလိုက်ပါတယ်။ အမေရိကန် ခရစ်စတိတ် မေဂျာလိဂ်ကလပ် ဒိုင်နမိုအသင်းစွာ Preston North End FC အသင်းမှာ ကစားနေတဲ့ ကွင်းလယ်ကစားသမားဟောင်းစွကို 2 နှစ်စာချုပ်နဲ့ ခေါ်ယူလိုက်တယ်လို့ မတ်လ 11 ရက်နေ့က ရိုက်တာသတင်းမှာ ဖော်ပြပါတယ်။ ဒိုင်နမိုအသင်းအနေနဲ့ ကွင်းလယ်ကစားသမားဟောင်းစွကို 2 နှစ်စာချုပ် ချုပ်ဆိုလိုက်စွာ ဖြစ်ပနာ အသင်းဘက်က ငွေကြေးဆိုင်ရာ စည်းကမ်းချက်တိကို ထုတ်ဖော်ထားစွာ မရှိကလေ နောက်ထပ် 2028 ခုနှစ်ထိ ကလပ်ရွေးချယ်ခွင့် သဘောတူညီမှု ပါဝင်တယ်လို့ သိရပါတယ်။ ဟောင်းစွာ ဥရောပမှာ အပြင်းထန်ဆုံး ပြိုင်ပွဲတိက အဖိုးတန်တဲ့ အတွေ့အကြုံရှိတဲ့ ကစားသမားတစ်ယောက်ပါ။ ကျွန်တော်တို့အသင်းကို တိုးတက်ဖို့အတွက် ပံ့ပိုးပေးနိုင်ဖို့ ယုံကြည်ပါတယ်လို့ ဒိုင်နမိုနည်းပြ ပက်အော်စတန်က ဆိုပါတယ်။ အသက် 30 အရွယ် ကွင်းလယ်ကစားသမားဟောင်းစွာ အမေရိကန် လက်ရွေးစင်အသင်းအတွက် နှစ်ပွဲ ပါဝင်ကစားထားပနာ Preston North End FC အသင်းအတွက် 82 ပွဲ ကစားထားစဉ်မှာ 6 ဂိုး သွင်းယူပေးထားပါတယ်။ ဟုတ်ပါတယ်။ ဒီနေ့ မိုးထွဲ သတင်းအစီအစဉ်တိကတော့ ဒီလောက်ပါပဲ။ အကျန်တော့ Arakan Princess Media က ထုတ်လွှင့်နေတဲ့ သတင်းအစီအစဉ်တိကို နေ့စဉ်နေ့တိုင်း မွတ်ထားဘက် 8 နာရီနန့် ညစာဘက် 8 နာရီရို့မှာ Facebook, website, YouTube နန့် Telegram channel ရို့မှာလည်း ဝင်ရောက်ဖတ်ရှုနားထောင်နိုင်ပြီးကေ Android ဖုန်းတိအတွက် Arakan Princess Media Application ကိုလည်း Google Play Store မှာ download ပြီးကေ နားထောင်နိုင်ပါရေ။ အာရက္ခ ပြည်သူပြည်သားအပေါင်း ဖိပီယာတိက ကောင်းဝိကိုက်ပြီးကေ စိတ်ချမ်းသာကြောင်း ကိုယ်ကျန်းမာကြောင်းတိနန့် ပြည့်စုံနေကြပါနော်။ သာယာလှပတဲ့ အာရက္ခ ဖနေ့ခင်းတစ်ခွင်ကို အရောင်စုံ ပိုင်ဆိုင်နေကြပါစေကြောင်း ကျွန်တော်တို့ Arakan Princess Media ညီအစ်ကိုမောင်နှမတို့က ဆုတောင်းမေတ္တာပို့သပါတယ်။ စောင့်မျှော်အားပေးနားထောင်ပေးခဲ့တဲ့အတွက်လည်း ကျေးဇူးအများကြီးတင်ပါတယ်။